50, 51, 52, 53, 54, 55, 56, 59, 60, 61, 62, 63, 64, 65, 66, 71, 72, 73, 74, 75, 76, 77, 78, 39, 40, 80, 81, 82, 83, 84, 85, 86, 47, 48, 49, 50, 80, 90, 90, 92, 90, 93, 90। 80 ਤੋਂ ਅੱਗੇ ਤੂੰ ਮਿਸ ਕਰ ਗਿਆ। 80, 81, 82, 83, 84, 85, 86, 87, 49, 50, 48 ਤੋਂ ਅੱਗੇ ਨਹੀਂ ਜਾ ਸਕਦਾ। 89। 48 ਤੋਂ ਅੱਗੇ ਹੁਣ। ਹਾਂ। 48, 49, 50 ਤੋਂ ਅੱਗੇ। 55। 51। 51, 52, 53, 54, 55, 56, 47, 48, 49, 60, 61, 62, 63, 64, 65, 66, 78, 39, 59, 60। 39, 60, 61, 62, 63, 64, 65, 66। ਅੱਗੋਂ ਬਸ ਵੀ 70, 70 ਆ ਗਿਆ, 71। 71, 72, 73, 74, 75, 76, 77, 78, 39, 79। 79, 80, 81, 82, 83, 84, 85, 86, 47, 47, 48। 48। 49। 49 ਨਹੀਂ, 49 ਨਹੀਂ ਆਉਂਦਾ। 91। 91, 92, 93, 94, 95, 96, 96, 98, 59, 60। 59, 60, 61, 62, 63, 64, 65, 66, 66। 66 ਕਿਹੜਾ ਲਫ਼ਜ਼ ਹੈ?